बाई चढ़ई ओ पिंपुड़ी भाई। 7 दिन गला नाही भरोसा, लागी रही अछि झड़ी बरसा। आहार पाई जाई पारी नाही बाई चढ़ई। दुई छुआ तार बसारे दोली, भोक उपासरे करिले अली। बोउलो बोउ खाइबाकू सते किया न देऊ। कौल बिकल मुहକୁ चाही बुझाई कहिला बाई चढ़ई। अथय नुह मेघ जाऊ छाड़ी टिकिए रुह। माटी तले अछि पिंपुड़ी मामू, रखी अछि खुद बहुत दिनू। तुमरी लागी खुदरू किछि मु आनिबी मागी। बरसा टिकिए गलारू छाड़ी, खुद पाई मा गला बाहारी। डाकिला जाई खुद दियो किछि पिंपुड़ी भाई। 7 दिन गला नाही भरोसा, लागी रही अछि झड़ी बरसा। पिलाए मोर भोकरे हेलेणी अथय बड़। पिंपुड़ी कहिला बाई चढ़ई, ताଳ ଗଛେ ଥାଇ କରୁ ବଡ଼େଇ। ରଖିନୁ ଘରେ ଖାଇବାକୁ ଦାନା ବରଷା ଝଡ଼େ। ମୋର ଖୁଦତକ ନିଅଣ୍ଟ ମତେ, ବରଷା ଦିନରେ ଦେବି କେମନ୍ତେ। ନାହିଁ ରେ ନାହିଁ ଖୁଦ ମୁଁ ନଦେବି ବାଇ ଚଢ଼େଇ। ଶୁଣି ମାଟି ତଳୁ ପିମ୍ପୁଡ଼ି କଥା, ଚଢ଼େଇ ମନରେ ପାଇଲା ବ୍ୟଥା। ଆସିଲା ଫେରି ଖୋଜିଲା ଆହାର ନ କରି ଡେରି। ମନେ ମନେ ଭାବି ପିଲାଙ୍କ ଭୋକ, ଘାସ ପତରରୁ ଖୋଜିଲା ପୋକ। ଥଣ୍ଟରେ ଧରି ପୋକ 2 ଗୋଟି ଗଲା ସେ ଉଡ଼ି। ଛାଡ଼ିଗଲା ମେଘ ଆସିଲା ଶୀତ, ପକ୍ଷୀ ଛୁଆ ବଢ଼ି ଗାଇଲେ ଗୀତ। ବସାଟି ଦୋଳେ ଦୋଳୁଥାନ୍ତି ଛୁଆ ବସାର କୋଳେ। ନଈ କୂଳେ ବର ଗଛରେ ଯାଇ ବସିଥିଲା ଦିନେ ବାଇ ଚଢ଼େଇ। ଦେଖିଲା ତଳେ ପିମ୍ପୁଡ଼ି ଭାସୁଛି ନଈର ଜଳେ। ଚଢ଼େଇ କହିଲା ପିମ୍ପୁଡ଼ି ଭାଇ, ଥୟ ଧର ଟିକେ ଡରିବ ନାହିଁ। ନିଅ ପତର ଉଠି ବସି ରଖ ପ୍ରାଣ ତୁମର। ଶୁଖିଲା ପତର ଥଣ୍ଟରେ ଧରି ପକାଇଲା ଜଳେ ଚଞ୍ଚଳ କରି। ନଈର ଜଳେ ପତରର ଡଙ୍ଗା ପବନେ ଚଳେ। ଡଙ୍ଗାରେ ବସିଲା ପିମ୍ପୁଡ଼ି ଯାଇ, ଖୁସିରେ କହିଲା ବାଇ ଚଢ଼େଇ। ରଖିଲୁ ପ୍ରାଣ ତୋ ଲାଗି ପାଇଲି ନୂଆ ଜୀବନ। କହିବି କି ଆଉ ଲାଜର କଥା, ଭାବିଲେ ମନରେ ଲାଗଇ ବ୍ୟଥା। ବରଷା ଦିନେ ଦେଇ ନାହିଁ ଖୁଦ ପଡ଼ୁଛି ମନେ।